ສະຫຼຸບຄືປາດາດິນຂຶ້ນຜິດຝັ່ງທຸກຄົນ. ອໍ ລົດໄຟມາອີກແລ້ວ ພໍດີເລີຍນີ້ ແປັບດຽວກໍມາ ແປັບດຽວກໍມາເນາະ. ອັນນີ້ຄືຕຶກມະຫານະຄອນເນາະທຸກຄົນ ມີຄວາມສູງ ຖ້າເສົາອາທິດຈະ 880 ບາດ. ໂອ້ ຄົນມາຫຼາຍພໍສົມຄວນ. ສະບາຍດີທຸກຄົນ, ຕອນນີ້ປາດາດິນຢູ່ທີ່ສະຖານີລົດໄຟຟ້າ MRT ຫຼືວ່າລົດໄຟຟ້າໃຕ້ດິນ ຢູ່ທີ່ສີລົມເນາະ. ຄລິບວິດີໂອນີ້ຫັ້ນ ປາດາດິນຈະພາທຸກຄົນໄປຂຶ້ນເບິ່ງວິວກຸງເທບມະຫານະຄອນປະເທດໄທເນາະ. ປາດາດິນຈະໄປຂຶ້ນຕຶກມະຫານະຄອນ ຊຶ່ງເປັນຕຶກທີ່ສູງອັນດັບສອງໃນປະເທດໄທໃນຕອນນີ້ເນາະ. ກໍຕຶກທີ່ສູງອັນດັບທີໜຶ່ງກໍຈະເປັນຕຶກໄອຄອນສະຫຍາມເນາະ. ຕຶກທີ່ສູງອັນດັບສອງຈະເປັນຕຶກມະຫານະຄອນ. ຢູ່ທີ່ຕຶກມະຫານະຄອນຫັ້ນ ເຮົາສາມາດຂຶ້ນໄປເບິ່ງວິວຫຍັງໄດ້ເນາະ. ກໍຕອນທຳອິດປາດາດິນວ່າຈະຂີ່ແທັກຊີມາແລ້ວເນາະ, ແຕ່ວ່າເບິ່ງລົດຄືຊິຕິດຫຼາຍ ກໍເລີຍວ່ານັ່ງລົດໄຟໃຕ້ດິນ ຫຼືວ່າ MRT ຈາກສາມຍອດມາທີ່ສີລົມ ແລ້ວດຽວຈະໄປຕໍ່ລົດໄຟຟ້າ BTS ນະ, ດຽວຈະໄປຕໍ່ລົດໄຟຟ້າ BTS ຢູ່ທີ່ສີລົມນີ້ໄປຕຶກມະຫານະຄອນ ໜ້າຈະໄວກວ່ານະ. ດຽວເຮົາຈະອອກຈາກສະຖານີນີ້ກ່ອນ. ນີ້ສະຖານີສີລົມ ຄົນຫຼາຍໆເລີຍ. ປາດາດິນຂີ່ລົດໄຟຟ້າໃຕ້ດິນຈາກສາມຍອດເນາະ ແຖວໆເສົາຊິງຊ້າ ມາທີ່ສະຖານີສີລົມ, ຮູ້ສຶກວ່າຈະຜ່ານສະຖານີມັງກອນ, ສະຖານີຫົວລຳໂພງ, ສະຖານີສາມຍ່ານບໍ ແລ້ວກໍມາລົງທີ່ສະຖານີສີລົມນີ້ 24 ບາດທຸກຄົນ, ບໍ່ໄດ້ແພງເລີຍເດ້ 24 ບາດ. ດຽວເຮົາຈະໄປຕໍ່ລົດໄຟຟ້າ MRT ໂອ້ ບໍ່ແມ່ນ BTS ເນາະ, ຈະໄປຕໍ່ລົດໄຟຟ້າ BTS ໄປຕໍ່ທາງໃດ? ສະຖານີລົດໄຟຟ້າ BTS ຕ້ອງຂຶ້ນໄປທາງໃດ? พี่ ถามหน่อยครับ สถานี BTS ไปทางไหนฮะ นี่ครับ ตรงนี้ครับ อ๋อ ไปนี้ใช่ไหมครับ ขึ้นได้ ครับ ขอบคุณครับ ນີ້ຍ່າງໄປນີ້ເນາະ ອອກຈາກສະຖານີລົດໄຟຟ້າໃຕ້ດິນນີ້ ສະຖານີສີລົມ ແລ້ວກໍຍ່າງຕໍ່ໄປໜ້ອຍໜຶ່ງກໍຈະເປັນສະຖານີລົດໄຟຟ້າ BTS ເນາະ. BTS ນັ້ນຈະເປັນລົດໄຟຟ້າລອຍຟ້າທຸກຄົນ, ລົດໄຟຟ້າລອຍຟ້າ ແລ້ວເຂົາຈະຕໍ່ໄປຕຶກມະຫານະຄອນ ໜ້າຈະໄວກວ່າ ເນື່ອງຈາກວ່າແຖວໆນີ້ລົດໜ້າຈະຕິດຫຼາຍ ກໍເລີຍວ່າຖ້າຂີ່ແທັກຊີມາໜ້າຈະຕິດ ແລ້ວກໍໜ້າຈະໃຊ້ເວລາດົນນະ ແລ້ວກໍຄ່າໂດຍສານກໍໜ້າຈະແພງກວ່າເນາະ. ແຕ່ວ່າຖ້າລົດບໍ່ຕິດກໍຂີ່ແທັກຊີອາດຈະໄວກວ່າ ຫຼືຈັ່ງໃດ. ແຖວນີ້ຄົນຫຼາຍອີ່ຫຼີ ແຖວນີ້ນະ ສຽງລົດດັງໆ. ເຂົ້າໄປໃນຊອຍ ໃນຊອຍໃນຮອມອີ່ຫຍັງ ເຂົາເຈົ້າກໍຄຶກຄື້ນໝົດເລີຍ. ແລ້ວຂາຍແນວຢູ່ແນວກິນເຕັມເລີຍ, ຄົນກໍຫຼາຍໆ ຍ່າງຜ່ານໄປຜ່ານມາ. ຄົນຫຼາຍເນາະ, ຂາຍອີ່ຫຍັງກໍໄດ້ ເອົາຫຍັງມາວາງຂາຍ ມັນກໍມີຄົນເອົາຫັ້ນນະ. กี่บาทครับ 20 บาทเหรอ อ๋อ ครับ ครับ ครับ. ຄົນຫຼາຍອີ່ຫຼີ ລົດກໍຫຼາຍອີ່ຫຼີ ສຸດຍອດເລີຍ ຄົນຄວາມຫຼາຍ. ດ້ານໜ້ານີ້ກໍຈະເປັນທາງຂຶ້ນໄປຫາລົດໄຟ BTS ນະ. ສີລົມອິມແພັກ. ນີ້ເຂົາເຈົ້າກໍຖ້າລົດເມ ຖ້າລົດຫຍັງຢູ່ແຖວນີ້ນະ ຄົນຫຼາຍອີ່ຫຼີ. ອັນນີ້ກໍໜ້າຈະເປັນຫ້າງຕິບໍ? ໜ້າຈະເປັນຫ້າງເນາະ ສີລົມ ສີລົມຄອມເພລັກ ສີລົມຄອມເພລັກ ມີສະຕາບັກ ມີຫຍັງຢູ່ນີ້. ກໍອອກຈາກລົດໄຟຟ້າ BTS ແລ້ວກໍຍ່າງເຂົ້າຫ້າງນີ້ໄດ້ເລີຍເນາະ. ກໍສະດວກສະບາຍໃນການເດີນທາງ. ມີທາງເຂົ້າໄປຫ້າງ. ດຽວເຮົາຈະເບິ່ງລົດໄຟກ່ອນວ່າ ເຮົາຈະໄປຕຶກມະຫານະຄອນນີ້ໄປທາງໃດ. ດຽວແປັບໜຶ່ງເດີ ເບິ່ງແຜນທີ່ກ່ອນ. ເຮົາຈະໄປລົງສະຖານີຈົງໂນນສີຫວາ ອ່ານວ່າຈັ່ງໃດຫວາ ຈົງໂນນສີຫວາ. ກໍເຮົາຈະໄປໜ້າຈະສະຖານີດຽວຊື່ໆ ທຸກຄົນ. ຕອນນີ້ເຮົາຢູ່ສະຖານີສີລົມເນາະ ແລ້ວດຽວເຮົາຈະໄປສະຖານີຊ່ອງໂນນສີ ອ່ານວ່າຊ່ອງໂນນສີເນາະ ບໍ່ແມ່ນຈົງ ສະຖານີດຽວເນາະ ແລ້ວກໍໄປລົງສະຖານີນັ້ນ ແລ້ວດຽວເຮົາກໍຊິຍ່າງໄປຫາຕຶກມະຫານະຄອນເນາະ. ດຽວກ່ອນອື່ນນັ້ນເຮົາຈະໄປຊື້ຫຼຽນກ່ອນເພື່ອເຂົ້າສະຖານີ. ອໍ ມີຕູ້ຫຼາຍຕູ້ຢູ່. ຊ່ອງໂນນສີ ສີລົມ ລາຊະດຳລິ ບໍ່ມີອະ. ເນີ້ຍ ຊ່ອງໂນນສີ ຊ່ອງໂນນສີ 16 ບາດນະທຸກຄົນ. ຂອບຄຸນຄັບ. 16 ບາດນະທຸກຄົນ. ຮູ້ສຶກວ່າຈະຜ່ານສອງສະຖານີນີ້ແຫຼະ. ເຮົາກໍຈະເຂົ້າໄປແລ້ວ. ລົດໄຟ BTS ນະ ຈະເປັນບັດແບບນີ້. ດຽວທາງອອກເຮົາກໍຕ້ອງຄືນບັດນະ. ສ່ວນລົດໄຟ MRT ລົດໄຟໃຕ້ດິນຫັ້ນຈະເປັນຫຼຽນ ເປັນຫຼຽນສີດຳໆ. ກໍຄວາມຈິງລົດໄຟ BTS ລົດໄຟລອຍຟ້ານີ້ ປາດາບິນກໍເຄີຍຂຶ້ນຕອນເປັນຄູບາຢູ່ທີ່ວັດສະເກດແລ້ວເນາະ ເຄີຍຂຶ້ນສອງສາມເທື່ອນີ້ແຫຼະ. ແຕ່ວ່າລົດໄຟໃຕ້ດິນຫັ້ນເຄີຍຂຶ້ນເທື່ອໜຶ່ງຕອນນັ້ນ. ຄົນຫຼາຍ. ເອົາຊິຖ່າຍ ປາດາບິນບໍ່ແນ່ໃຈວ່າປາດາບິນຂຶ້ນຖືກຝັ່ງບໍ່ ຄິດວ່າໜ້າຈະບໍ່ຖືກຝັ່ງນະ ຕ້ອງໄປຂຶ້ນຝັ່ງພຸ້ນບໍ່ ດຽວລອງຖາມເຂົາເຈົ້າກ່ອນເດີ. ສະຫຼຸບຄືປາດາບິນຂຶ້ນຜິດຝັ່ງທຸກຄົນ ຊ່ອງໂນນສີຈະຕ້ອງໄປຂຶ້ນອີກຝັ່ງນູ້ນເນາະ ເພາະວ່າຝັ່ງນີ້ຈະເປັນລົດໄຟທີ່ຈະໄປທາງ ຄິດວ່າໜ້າຈະໄປທາງອະນຸສາວະລີໄຊສະໝໍລະພູມນະເນາະ ດຽວເຮົາຕ້ອງໄປຂຶ້ນອີກຝັ່ງໜຶ່ງ ຂຶ້ນຜິດຝັ່ງ ຂຶ້ນຜິດຝັ່ງ. ຕ້ອງມາຂຶ້ນຝັ່ງນີ້ ຂຶ້ນຝັ່ງທາງສີລົມຄອມເພລັກນະ. ເມື່ອກີ້ນີ້ຄັນຂຶ້ນຖືກຝັ່ງອາດໄດ້ໄປແລ້ວ ພໍດີລົດໄຟມາພໍດີເມື່ອກີ້ນີ້ ແຕ່ວ່າຂຶ້ນຜິດຝັ່ງແລ້ວໄດ້ກັບມາ. ອໍ ລົດໄຟມາອີກແລ້ວ ພໍດີເລີຍນີ້ ແປັບດຽວກໍມາ ແປັບດຽວກໍມາເນາະ. ປາດາບິນຂ້າມມາແຕ່ທາງພຸ້ນ ເມື່ອກີ້ນີ້ກໍມາເດ້ ຟາກພຸ້ນກໍມາ ຟາກພີ້ກໍມາຕອນນີ້. ສະຖານີດຽວເອງ ຄວາມຈິງປາດາບິນຍ່າງໄປກໍໜ້າຈະໄດ້. ເອີ ບໍ່ແມ່ນ ນຶກວ່າແມ່ນຕຶກນີ້. ນີ້ເດ້ທຸກຄົນ ຕຶກມະຫານະຄອນນະ ລົດໄຟຟ້າອີກຄັນໜຶ່ງແລ່ນໄປຮັບ. ເດ້ ຕຶກມະຫານະຄອນທີ່ປາດາວດິນຈະໄປ. ອໍ ພໍດີເລີຍເນາະ ລົງຈາກລົດໄຟຟ້າແລ້ວຍ່າງຂຶ້ນໄປຫາຕຶກໄດ້ເລີຍ. ຊ່ອງລັງສີ ລົງທາງພຸ້ນ. ນີ້ລົດໄຟຟ້າ BTS ນະທຸກຄົນ. ດ້ານໃນຂອງລົດໄຟຟ້າກໍຈະຄືກັນກັບລົດໄຟຟ້າໃຕ້ດິນເນາະ ແບບດຽວກັນ. ຕຶກມະຫານະຄອນຢູ່ຝັ່ງຕົງກັນຂ້າມຫັ້ນເລີຍທຸກຄົນເນາະ. ດຽວເຮົາກໍຈະລົງຈາກສະຖານີແລ້ວກໍຍ່າງໄປຫາຕຶກໄດ້ເລີຍນີ້. ນຶກວ່າໄດ້ຍ່າງໄກ ບໍ່ໄກເລີຍ ກໍມາສະບາຍເນາະ ສະດວກສະບາຍ. ດີແຕ່ມາລົດໄຟຟ້າ ຄັນມາແທັກຊີນີ້ ປານນີ້ບໍ່ຮູ້ວ່າຊິຮອດໃສ ລົດຕິດແຮງຢູ່ລຸ່ມພຸ້ນ. ການມາຂຶ້ນລົດໄຟຟ້ານະທຸກຄົນ ເຮົາຕ້ອງໄປທາງໃດເນາະ? ການມາຂຶ້ນລົດໄຟຟ້າທຸກຄົນ ຖ້າວ່າເຮົາຂຶ້ນບໍ່ເປັນ ຫຼື ຈັ່ງໃດຫັ້ນນະ ກໍສອບຖາມພະນັກງານກໍໄດ້ ຫຼືວ່າສອບຖາມຄົນທົ່ວໄປ ເຂົາເຈົ້າກໍຍິນດີບອກເຮົາຕະຫຼອດເລີຍເດ້. ເຮົາໜ້າຈະອອກຝັ່ງນີ້. ແລ້ວກໍຈະຄືນບັດນະ ຄືນບັດ. ອໍ ສາມາດຍ່າງເຂົ້າໄປຫາຕຶກມະຫານະຄອນໄດ້ເລີຍຕິບໍ ຫຼືຈັ່ງໃດ? ດ້ານໃນນີ້ເປັນຕຶກທາວເວີມະຫານະຄອນ. ອໍ ງ່າຍໆເລີຍ ເດີນທາງມາປຶບຮອດເລີຍ. ດຽວນີ້ສວຍງາມປະ? ສວຍງາມ ສວຍງາມ ມະຫານະຄອນ. ບໍ່ແນ່ໃຈວ່າເຮົາສາມາດຍ່າງເຂົ້າໄປນີ້ໄດ້ເລີຍບໍ່ ຫຼືວ່າເຮົາຕ້ອງລົງໄປທາງລຸ່ມ. ດຽວປາດາວດິນຈະຂໍອະນຸຍາດລົງໄປທາງລຸ່ມພຸ້ນກ່ອນນະ. ດຽວຈະລົງໄປທາງລຸ່ມແລ້ວໄປສອບຖາມເຂົາເຈົ້າເບິ່ງກ່ອນວ່າ ຈະຂຶ້ນໄປຊົມວິວຢູ່ເທິງຍອດຕຶກພຸ້ນ ຂຶ້ນໄປທາງໃດ ແລ້ວກໍເຂົ້າບ່ອນໃດນະ. ດຽວເຮົາໄປສອບຖາມເຂົາເຈົ້າກ່ອນເດີ. ຊ່ອງໂນນສີເນາະ ສະຖານີລົດໄຟຟ້າ BTS. ນີ້ຄືຕຶກມະຫານະຄອນ. ໂອ້ ສວຍງາມ ສວຍງາມ. ອັນນີ້ຄືຕຶກມະຫານະຄອນເນາະທຸກຄົນ ມີຄວາມສູງ 314 ແມັດນະ. ເມື່ອກ່ອນຫັ້ນຈະເປັນຕຶກໃບຫຍົກນະ ທີ່ສູງທີ່ສຸດໃນປະເທດໄທນະ ຕຶກໃບຫຍົກ 2 ຈະມີຄວາມສູງຢູ່ 304 ແມັດນະ. ຄວາມຈິງກ່ອນທີ່ຈະມີຕຶກອັນມະຫານະຄອນນີ້ສູງເປັນອັນດັບໜຶ່ງນີ້ ມັນຈະມີຕຶກອີ່ຫຍັງ ປາດາວດິນກໍບໍ່ແນ່ໃຈເນາະ ມີຄວາມສູງ 305 ແມັດກ່ອນໃດ໋ ແລ້ວຕໍ່ມາຈຶ່ງມີຕຶກມະຫານະຄອນແຫ່ງນີ້ເນາະ ມີຄວາມສູງ 314 ແມັດນະ ກໍເປັນຕຶກທີ່ສູງທີ່ສຸດໃນປະເທດໄທໃນຊ່ວງໜຶ່ງເນາະ. ແຕ່ວ່າຕອນນີ້ຫັ້ນຕຶກທີ່ສູງທີ່ສຸດໃນປະເທດໄທກໍຈະເປັນຕຶກໄອຄອນສະຫຍາມເນາະ ຕຶກ ບໍ່ແນ່ໃຈວ່າເປັນຊື່ວ່າຕຶກໄອຄອນສະຫຍາມບໍ່ ແຕ່ວ່າເປັນຕຶກທີ່ຢູ່ຕິດກັບອັນຫ້າງໄອຄອນສະຫຍາມເນາະ. ຕຶກນັ້ນຈະມີຄວາມສູງຢູ່ 317.5 ແມັດເນາະ ກໍລື່ນກັນແຕ່ 4 ແມັດຊື່ໆເນາະ ລື່ນກັນແຕ່ 4 ແມັດເນາະ. ອັນນີ້ຈະເປັນຕຶກທີ່ສູງທີ່ສຸດໃນ ຕຶກທີ່ສູງອັນດັບສອງໃນໄທນັ້ນເອງ. ກໍດຽວເຮົາລອງໄປສອບຖາມເຈົ້າໜ້າທີ່ກ່ອນນະ ວ່າຈັ່ງໃດ. ສະຫວັດດີຄັບ ສອບຖາມໜ່ອຍຄັບ ຜົມຈະຂຶ້ນໄປດູວິວຂ້າງບົນນະ ຂຶ້ນທາງນີ້ເລີຍໃຊ່ໄໝ? ອໍ ຂອບຄຸນຄັບ. ອໍ ສອບຖາມພະນັກງານແລ້ວເນາະ ກໍດຽວເຂົ້າໄປຕິດຕໍ່ຂ້າງໃນເລີຍເນາະ. ຈະມີຂຶ້ນໄປ ຫຼັງຈາກທີ່ເຮົາຂຶ້ນໄປທາງເທິງ ຮູ້ສຶກວ່າຈະມີແບບວ່າເປັນແກ້ວ ຫຼືວ່າເປັນກະຈົກຍື່ນອອກມາ ແລ້ວເຮົາສາມາດໄປຢຽບ ແລ້ວກໍເບິ່ງລົງມາທາງລຸ່ມໄດ້ເນາະ. ດຽວຈະສວຍງາມຂະໜາດໃດເນາະ ວິວກຸງເທບມະຫານະຄອນບໍລິເວນແຖວໆນີ້ຈະງາມຂະໜາດໃດ ແລ້ວຕຶກແຫ່ງນີ້ຈະສູງຂະໜາດໃດ ກໍໄປຕິດຕາມເບິ່ງພ້ອມໆກັນເນາະ. ດຽວປາດາວດິນຈະໄປຕິດຕໍ່ພະນັກງານ ແລ້ວກໍໄປສອບຖາມເພິ່ນວ່າຂຶ້ນຈັ່ງໃດ ເຮັດຈັ່ງໃດ ຕ້ອງເສຍຄ່າເທົ່າໃດເນາະ. Hi. Hi. Where are you from? Saudi Arabia. Saudi Arabia. Yeah. Okay, bye. Bye bye. Have a nice day. Bye. Bye. ດ ດຽວເຮົາຈະເບິ່ງວ່າບ່ອນໃດເພິ່ນໃຫ້ຖ່າຍຮູບ ບ່ອນໃດບໍ່ໃຫ້ຖ່າຍເນາະ. ຖ້າມີປ້າຍຫ້າມຖ່າຍຮູບ ເຮົາກໍຈະບໍ່ຖ່າຍ. ທາງເຂົ້າໄປ ເຂົ້າໄປບ່ອນໃດ? ອາດຈະເຂົ້າໄປຕາມນີ້ນີ້ແຫຼະ. ອໍ ເປັນຕຶກຂອງ King Power ເນາະ. ປ້າດາວດິນບໍ່ຮູ້ມາກ່ອນໄດ້ວ່າມະຫານະຄອນນີ້ເປັນຕຶກຂອງ King Power King Power ມະຫານະຄອນ. ສະຫວັດດີຄັບ. ໃຊ່ຄັບ ຈະເຂົ້າໄປ ຊື້ตั๋ວດ້ານໃນໄດ້ເລີຍນະ. ຄັບ. ເຮົາຢູ່ໄດ້ນານເທົ່າໃດຄັບ? ນານເທົ່າໃດກໍໄດ້ເລີຍຄ່ະ. ອໍ ຄັບ ຂອບຄຸນຄັບ. ໂອ້ຍ ຊື້ຕົວນະຄັບ ຕ້ອງຊື້ປີ້ເດີ ຊື້ປີ້ 800 ບາດ 880 ບາດ ແມ່ນຫຍັງ 880 ບາດ. ແລ້ວໄດ້ເບິ່ງນະວ່າລາຄາມີເທົ່າໃດ ມີເງິນຢູ່ 1000 ກວ່າບາດ ຂຶ້ນໄດ້ບໍ່? ຄັບ ສະຫວັດດີຄັບ. เข้าชมสกายวอล์กนะครับ ใช่ครับ ตั๋วราคาอยู่ที่ท่านละ 530 บาทนะครับ ທ່ານລະ 530 ບາດ ຄັບຜົມ. ເຮົາສາມາດດູວິວໄດ້ຮອບເລີຍໃຊ່ໄໝຄັບ? ໃຊ່ຄັບ. ຢູ່ນານເທົ່າໃດກໍໄດ້ເຫຼືອຄັບ? ไม่จำกัดเวลาได้ อ๋อ ไม่จำกัดเวลาครับ ถ้าเป็นเสาร์อาทิตย์จะอยู่ที่ 880 บาท อ๋อ อ๋อ ເຮົາໂຊກດີບໍ່ໄດ້ມາເສົາອາທິດ ຖ້າເສົາອາທິດຈະ 880 ບາດ. 470 บาทนะครับ ก็ตั๋วสามารถใช้ได้ครั้งเดียว ไม่จำกัດເວລາ แล้วก็ไม่รีฟันนะครับ ຄັບ ອໍ 530 ບາດ ຂອບຄຸນຄັບ. ทางเข้าอยู่ด้านนู้น ຄັບຜົມ 530 ບາດຄັບ. ນີ້ກໍຄືປີ້ເນາະ ປີ້ Thailand Highest ຄົນນ້ຳເຮົາຂຶ້ນໄປບໍ່ໄດ້ເນາະ ດຽວປ້າດາວດິນຈະດື່ມນ້ຳກ່ອນ ພໍດີມີນ້ຳຕິດຖົງມາຂວດໜຶ່ງ ດຽວດື່ມນ້ຳກ່ອນ. ອັນນີ້ນ້ຳໄດ້ມາຈາກວັດນະ. ຂາຕັ້ງກ້ອງເປັນແບບນີ້ ເອົາຂຶ້ນໄມ່ໄດ້ໃຊ່ໄໝ? ອັນນີ້ຖ້າໂຮລດິ້ງໄວ້ໄດ້ ແຕ່ວ່າໄມ່ສາມາດວາງໄວ້ อ๋อ ถ้าในนั้นไม่มี โอเค ได้ค่ะ ไม่มีครับ มีน้ำมีอาหารในกระเป๋าไหมคะ มีอะไรนะฮะ น้ำอาหาร อ๋อ น้ำเพิ่งเอาออกครับ เดี๋ยวแป๊บนึงให้ดูอันนี้ก่อน เช็คก่อนได้ค่ะ ถ้ามีจะได้ฝากมา อันนี้ก็เป็นแบบจับได้นะ ไม่ใช่แบบตั้ง โอเคครับผม ก็คือไม่ให้เอาวางพื้น ใช่ค่ะ อ๋อ ครับ ก็คือถือได้แต่ไม่วาง เพราะว่าเคยมีกรณีที่ลูกค้าเตะกล้องคนอื่น แล้วก็ไปขวางทางคนอื่นอะไรเงี้ย อ๋อ ครับ ครับ ได้ครับ ขอบคุณครับ ครับ อ๋อ ຖ້າເປັນຂາຕັ້ງກ້ອງແບບໃຫຍ່ໆ ທຸກຄົນເອົາຂຶ້ນບໍ່ໄດ້. ขอตรวจตั๋วด้วยนะครับ ຄັບ เชิญเลยครับ เดี๋ยวเช็คกระเป๋าด้วยนะครับ ຄັບຜົມ ຕ້ອງສະແກນໃຊ່ໄໝຮະ? ກ້ອງໃສ່ໄປດ້ວຍໄໝຄັບ? กล้องไม่เป็นไรครับ ຄັບ. ນີ້ພໍເຮົາຂຶ້ນມາ ອໍ ມີບ່ອນຖ່າຍຮູບ ອໍ ຖ່າຍຮູບກ່ອນ ໄມ່ໄດ້ເສຍຕັງໃຊ່ໄໝຄັບ? ຖ່າຍດູກ່ອນຄ່ະ ຖ້າຊອບເລືອກຊື້ໄດ້ ຖ້າໄມ່ຊອບໄມ່ເປັນໄລຄ່ະ. ອໍ ຖ້າງັ້ນໄມ່ເປັນໄລຄັບ ມັນມີກ້ອງຢູ່ຄັບ ຂອບຄຸນຄັບ. ອໍ ມີບ່ອນຖ່າຍຮູບນະ ຖ່າຍແລ້ວກໍລົງມາ ເຂົາເຈົ້າກໍຊິເອົາຮູບຍື່ນໃຫ້ເຮົາຊີ້ນະ. ພໍຂຶ້ນມາ ເຂົ້າມາ ໂອ້ໂຫ ສວຍງາມເລີຍ. ຄືການຈະຂຶ້ນໄປຫັ້ນນະທຸກຄົນ ອາຫານ ນ້ຳດື່ມ ແລ້ວກໍຂາຕັ້ງກ້ອງບໍ ອີ່ຫຍັງຊີ້ນະ ອີ່ຫຍັງທີ່ມັນເກະກະ ເພິ່ນຈະບໍ່ໃຫ້ເຮົາເອົາຂຶ້ນໄປ. ຕອນນີ້ເຮົາກຳລັງຖ້າ ໜ້າຈະຖ້າລິບ ຫຼືຖ້າອີ່ຫຍັງນີ້ແຫຼະນະ. ດຽວເຮົາຈະຖ້າຂຶ້ນໄປຕາມເຂົາເຈົ້າ ຄົນຂຶ້ນໄປຫຼາຍໆເນາະ ກໍລາຄາກໍຕາມທີ່ທຸກຄົນເຫັນໄປເມື່ອກີ້ນີ້ ກໍລາຄາກໍບໍ່ທຳມະດາເດ້ເນາະ. ກໍໜ້າຈະຄຸ້ມຢູ່ແຫຼະ ຂຶ້ນໄປ. ດຽວໄປເບິ່ງທາງເທິງກັນວ່າຈະງາມຂະໜາດໃດ. ອໍ ແລ້ວກໍຈະມີແຈ້ງນຳເນາະວ່າ ມີລູກຄ້າຂຶ້ນໄປຈັກຄົນ ຈັກຄົນ. จำได้ไหม Welcome to High Street Lift. We are going up to 24th floor in ໂອ້ ວ້າວ ສວຍງາມ ສວຍງາມ. Hello, hello, hello. Hello, hello. ເຖິງແລ້ວ ເຖິງແລ້ວນະຄັບ. ໂອ້ ວ້າວ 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 ວ້າວ. ດຽວຈະຄ່ອຍໆພາທຸກຄົນເບິ່ງໄປແຕ່ລະທິດແຕ່ລະທາງເນາະ. ດຽວເຮົາຢູ່ເບິ່ງຢູ່ຊັ້ນນີ້ກ່ອນ ໜ້າຈະສາມາດຂຶ້ນໄປຊັ້ນເທິງພຸ້ນໄດ້ອີກນະ. ອໍ ຍ່າງໄດ້ອ້ອມໝົດເລີຍເນາະ. ດຽວເຮົາເລີ່ມຈາກຈຸດນີ້ແລ້ວກັນ ເລີ່ມຈາກຈຸດຝັ່ງນີ້ແລ້ວກັນ. ສາມາດມີກ້ອງ ແຕ່ວ່າກ້ອງນີ້ໜ້າຈະຕ້ອງໄດ້ໃສ່ຫຼຽນເນາະ ກໍຄືຢອດຫຼຽນໃສ່ ເຮົາກໍສາມາດສ່ອງເບິ່ງ. ກ້ອງນີ້ຈະເປັນກ້ອງທີ່ສາມາດຊູມເຂົ້າໄປ ແຕ່ວ່າບໍ່ຈຳເປັນເນາະ ສຳລັບປາດາປິນ. ໂອ້ ເຮີ້ຍ ຢ້ານໄດ໋ ເໜັງຕີງ. ທຸກຄົນເຫັນຢູ່ລຸ່ມບໍ່? ເຫັນລົດໄຟບໍ່? ນີ້ ລົດໄຟສອງຄັນກຳລັງແລ່ນສວນກັນຢູ່ລຸ່ມຫັ້ນ. ແລ້ວກໍພຸ້ນ ເຫັນບໍ່ ທີ່ເປັນຕຶກສູງໆ ແລ້ວກໍມີປ້າຍໂຄສະນາຢູ່ປາຍຍອດຕຶກ ອັນນັ້ນຈະເປັນຕຶກໃບຫຍົກ 2 ເນາະ. ອັນນັ້ນກໍເຄີຍເປັນຕຶກທີ່ສູງທີ່ສຸດ ດັ່ງທີ່ໄດ້ເວົ້າມາເມື່ອກີ້ນີ້ນະ. ແຕ່ວ່າຕອນນີ້ກໍເສຍສະຖິຕິໃຫ້ ໜ້າຈະເປັນຕຶກອັນດັບທີ 3 ອັນດັບທີ 4 ແລ້ວນະ ຕອນນີ້ເປັນຕຶກອັນດັບທີ 4 ທີ່ສູງທີ່ສຸດໃນປະເທດໄທ. ກໍໄປທາງພຸ້ນ ໄປທາງພຸ້ນນະ ກໍເປັນພະລາມ 8 ເປັນສະໜາມຫຼວງ ທາງວັດສະເກດລາຊະວໍລະມະຫາວິຫານ ເຫັນພູເຂົາທອງຢູ່ພຸ້ນເນາະ. ວັດທີ່ປາດາດິນເຄີຍອາໄສຢູ່ ຫຼືເຄີຍຈຳຢູ່ນະ ຕອນມາຮຽນຢູ່ປະເທດໄທ. ໄປທາງພຸ້ນກໍຈະໄປທາງດິນແດງ ໄປທາງດິນແດງ ທາງຕຶກໃບຫຍົກ 2 ພຸ້ນນະ. ດຽວຈະຄ່ອຍໆໄລ່ມາ ພາທຸກຄົນຄ່ອຍໆເບິ່ງວິວ. ແຖວໆນີ້ເອີ້ນວ່າສີລົມ ຫຼື ສາທອນເນາະ ເພາະວ່າສະຖານີທີ່ປາດາດິນຂີ່ລົດໄຟມາລົງຫັ້ນເປັນສະຖານີສີລົມ. ເປັນແບບນີ້. ດຽວເຮົາຈະເບິ່ງໄປ ເບິ່ງໄປ ເບິ່ງໄປ. ທຸກຄົນສັງເກດເຫັນບໍ່ ອັນຕອນທີ່ເຮົາຢູ່ແຖວໆລຸ່ມພຸ້ນນະ ຕຶກແຖວໆນີ້ທີ່ທຸກຄົນເຫັນກັນນີ້ນະ ຕຶກແຖວໆນີ້ເຮົາກໍວ່າສູງແລ້ວໄດ໋ ແຕ່ວ່າຂຶ້ນມາຢູ່ຕຶກນີ້ນະ ຕຶກອັນນີ້ລະກາຍເປັນຢູ່ລຸ່ມພຸ້ນເລີຍ ຄວາມສູງຂອງຕຶກນີ້ນະ. ດຽວເຮົາມາເບິ່ງຟາກນີ້ກັນ. ດຽວເຮົາມາເບິ່ງຟາກນີ້ກັນ. ຟາກນີ້ກໍເປັນສະພານພະລາມອີ່ຫຍັງລະວະ ທາງພຸ້ນນະ ມີສະພານພະລາມ 2 ບໍ່ແມ່ນຕິ ບໍ່ແນ່ໃຈ. ອໍ ທາງນີ້ເນາະທຸກຄົນ ຕ້ອງຍອມຮັບວ່າທາງນີ້ຫັ້ນປາດາດິນບໍ່ຄ່ອຍຮູ້. ປາດາດິນຈະຮູ້ຈັກດີແຖວທາງສະໜາມຫຼວງ ແຖວທາງລາດດຳເນີນ ອີ່ຫຍັງແຖວທາງພຸ້ນນະ ເພາະວ່າປາດາດິນເຄີຍອາໄສຢູ່ທາງພຸ້ນ 7 ປີເນາະ ແລ້ວກໍຈະເຂົ້າໆອອກໆທາງພຸ້ນ. ສ່ວນມາທາງແຖວສາທອນ ມາທາງແຖວສີລົມ ມາທາງແຖວສຸຂຸມວິດທາງນີ້ຫັ້ນ ປາດາດິນຈະບໍ່ຄ່ອຍຮູ້ຈັກວ່າບ່ອນໃດເປັນບ່ອນໃດ ເພາະວ່າກຸງເທບນີ້ມັນເປັນເມືອງໃຫຍ່ອີ່ຫຼີ. ແລ້ວກໍເຫັນໄໝ ທຸກຄົນເບິ່ງຕຶກຢູ່ລຸ່ມຫັ້ນ ຕຶກວ່າເປັນຕຶກທີ່ສູງແລ້ວໄດ໋ ເຮົາຢູ່ລຸ່ມພຸ້ນເບິ່ງນະ ແຕ່ວ່າຂຶ້ນມາຢູ່ນີ້ນີ້ແບບ ຄືສູງກວ່າຫຼາຍເລີຍອະ. ເບິ່ງລົດຄວາມຕິດນະ ດີແຕ່ປາດາດິນຂີ່ລົດໄຟຟ້າມາ ຄັນຊັ້ນນີ້ປານນີ້ຍັງບໍ່ທັນຮອດ. ເບິ່ງເສັ້ນທາງວ່າ ທາງເທິງຫັ້ນຈະເປັນລົດໄຟເນາະ ທາງລຸ່ມຫັ້ນເປັນທາງລົດ ລົດຕິດໆ ລົດເຕັມເລີຍ. ດຽວປາດາດິນນີ້ໜ້າຈະຢູ່ນີ້ຈົນຮອດຄ່ຳມືດພຸ້ນແຫຼະ ດຽວຈະຖ່າຍຕອນກາງຄືນໃຫ້ທຸກຄົນໄດ້ເບິ່ງກັນ. ອໍ ແຖວຕຶກຫຼາຍໆ ກໍຈະແຖວນີ້ ແລ້ວກໍອອກໄປທາງພຸ້ນນະ ທາງພຸ້ນໜ້າຈະເປັນສຸຂຸມວິດ ແຖວສຸຂຸມວິດ. ຢູ່ເທິງນີ້ກໍຈະຮູ້ສຶກສັ່ນໆໜ້ອຍໜຶ່ງນະທຸກຄົນ ຈະຮູ້ສຶກແບບວ່າຕຶກນີ້ສັ່ນໆຫັ້ນນະ. ໂອ້ ແຖວນີ້ເປັນແຖວທີ່ມີຕຶກຫຼາຍສຸດນະ ແຖວນີ້. ກວ້າງ ກວ້າງໆ ໃຫຍ່ໆ ກຸງເທບມະຫານະຄອນນີ້ ເວົ້າມາຫຼາຍຮອບແລ້ວ. ໄດມອນ ຕຶກຫຍັງ ຕຶກໄດມອນຫວາ ຢູ່ລຸ່ມພຸ້ນເລີຍ. ວ້າວ. ອໍ ສາມາດອອກໄປນອກຫັ້ນໄດ້ບໍ່ນີ້? ດຽວເຮົາຈະຂຶ້ນໄປຊັ້ນເທິງ. ຂຶ້ນໄປຊັ້ນເທິງ. ຄົນກຳລັງມາ, ຄິດວ່າເຂົາເຈົ້າໜ້າຈະຈຳກັດຈຳນວນຄົນຢູ່ນີ້. ບໍ່ເຄີຍເຫັນວິວກຸງເທບແບບນີ້ຈັກເທື່ອເນາະ, ມາເຫັນກໍແບບ ຄືມາຢູ່ບ່ອນນີ້ນະ ສາມາດເຫັນທຸກແຈທຸກມຸມຂອງກຸງເທບອີ່ຫຼີ ແລ້ວກໍສາມາດເບິ່ງໄດ້ວ່າບ່ອນໃດຢູ່ຈຸດໃດ ບ່ອນໃດຢູ່ຈຸດໃດ ຈັ່ງຊີ້ນະເນາະ. ອໍ ຂຶ້ນມາບ່ອນນີ້ຕ້ອງຕໍ່ຄິວຂຶ້ນໄປ. ອັນນີ້ຈະລົງ ອໍ ເພິ່ນຈະລົງເນາະ ເພິ່ນຈະລົງ. ອໍ ອັນນີ້ຄືທຳອະໄລຄັບ? ຂຶ້ນຊັ້ນບົນເຫຣີ? ຈ້ະ. ອໍ ອັນນີ້ຄືຂຶ້ນຂ້າງບົນໃຊ່ໄໝຄັບ? ໃຊ່ຄ່ະ ອັນນີ້ເປັນຖົງຫຸ້ມຮອງເທົ້ານະຄະ ອໍ ໃສ່ຕອນທີ່ໄປຢຽບບົນກາ ອໍ ຕ້ອງໄປໃສ່ຂ້າງບົນໃຊ່ໄໝຄັບ? ໃຊ່ຄ່ະ ຄັບ ໂອເຄ ດຽວເຮົາຈະຂຶ້ນໄປຊັ້ນເທິງເນາະ. ອັນນີ້ຈະເປັນຖົງທີ່ເພິ່ນຈະໃຫ້ໃສ່ເກີບ. ເຮົາຈະຕ້ອງໃສ່ເກີບ ເພາະວ່າບໍ່ໃຫ້ອັນເກີບເຮົາອາດຈະເປື້ອນຈະຫຍັງ ແລ້ວໄປຖູໃສ່ແກ້ວ ແກ້ວອາດຈະເປັນຮອຍເປັນຫຍັງຊີ້ນະ. ດຽວຖ້າຄົນແປັບໜຶ່ງ. ໄມ່ເປັນໄລຄັບ. ຕົງທີ່ເຮົາສາມາດຊົມວິວກໍມີຂ້າງລ່າງກັບຕົງນີ້ໃຊ່ໄໝຄັບ? ໃຊ່ຄັບ. ອໍ ຂອບຄຸນ. 74 ກໍລົງກັບໄປໃໝ່ໄດ້. ໂອເຄ ຂອບຄຸນຄັບ ຄັບ. ມາຮອດແລ້ວ ຕື່ນເຕັ້ນ ຕື່ນເຕັ້ນ. ອໍ ຊັ້ນລຸ່ມຫັ້ນເປັນຊັ້ນ 74 ເນາະທຸກຄົນ. ດຽວເຮົາຊິເບິ່ງຢູ່ນີ້ກ່ອນ ແລ້ວກໍຮູ້ສຶກວ່າລະຫວ່າງຊັ້ນ 74 ມາ ຂຶ້ນມາຫານີ້ຫັ້ນນະ ເຫັນມີຮ້ານອາຫານເດ້ ແຕ່ວ່າອາຫານໜ້າຈະແພງ ແພງແນ່ນອນເນາະທຸກຄົນ. ປາດາວດິນກິນເຂົ້າມາລຽບຮ້ອຍແລ້ວ ແຕ່ວ່າບັດນີ້ກໍໜ້າຈະສາມາດສັ່ງເຂົ້າສັ່ງນ້ຳ ໜ້າຈະສັ່ງເບຍ ສັ່ງເປັນກາເຟອີ່ຫຍັງນີ້ ເຫັນເຂົາເຈົ້ານັ່ງກິນຢູ່ນະ. ກໍດຽວຈະພາເບິ່ງວິວອີກຮອບໜຶ່ງເນາະ. ຢູ່ລຸ່ມຫັ້ນກໍຈະເປັນວິວອີກແບບໜຶ່ງ ຂຶ້ນມາເທິງນີ້ກໍຈະເຫັນວິວຊັດເຈນກວ່າເກົ່ານະ. ດຽວເຮົາໄປເບິ່ງກັນ ແລ້ວກໍຖ້າເຮົາຊິຍ່າງໄປບ່ອນແກ້ວ ດຽວເຮົາກໍຕ້ອງໃສ່ຖົງນີ້. ສະຫວັດດີຄັບ ສະຫວັດດີຄັບ. ນນີ້ຄົນກຳລັງມາຫຼາຍເນາະ ພາດາດິນກໍລອງໄປສຳຜັດຢູ່ບ່ອນຫັ້ນແລ້ວເປັນທີ່ຮຽບຮ້ອຍເນາະ ກໍໃຫ້ພະນັກງານເພິ່ນຖ່າຍຮູບ ເພິ່ນຈະບໍ່ໃຫ້ເຮົາໄປຖ່າຍຮູບຢູ່ໃນຫັ້ນເນາະ ແລ້ວກໍບໍ່ໃຫ້ເຮົາໃຊ້ອຸປະກອນຫຍັງຢູ່ໃນບ່ອນແກ້ວຫັ້ນ ແຕ່ວ່າເຮົາສາມາດໃຫ້ພະນັກງານຖ່າຍຮູບໃຫ້ເຮົາໄດ້ເຊັ່ນດຽວກັນເນາະ. ເຂົາເຈົ້າກໍ ຫຼືວ່າເຮົາມີໝູ່ມີຄູ່ມາກໍໝູ່ຄູ່ຖ່າຍໃຫ້ເຮົາແບບນີ້ເນາະ ຖ່າຍໃຫ້ກັນແບບນີ້. ບ່ອນນີ້ກໍຈະເປັນບ່ອນທີ່ລົງໄປ ກໍຕົກໃຈເນາະ ຄວາມຈິງຖ້າມີເຊືອກມີຫຍັງແບບວ່າມັດເຮົາໄວ້ແດ່ໜ້ອຍໜຶ່ງກໍໜ້າຈະອຸ່ນໃຈ ແຕ່ວ່າພໍບໍ່ມີກໍຮູ້ສຶກບໍ່ອຸ່ນໃຈຂະໜາດນີ້. ກໍດຽວພາດາດິນຈະຢູ່ນີ້ໄປຈົນຮອດແລງໆແຫຼະ ເພາະວ່າຕອນນີ້ຫັ້ນຕາເວັນກໍໃກ້ຊິຕົກແລ້ວເນາະ. ດຽວເຮົາຈະຢູ່ນີ້ເບິ່ງຕາເວັນຕົກດິນ ແລ້ວກໍເຮົາຈະເບິ່ງຕອນກາງຄືນເນາະ ເບິ່ງວ່າກຸງເທບຕອນກາງຄືນຫັ້ນຈະສວຍງາມຂະໜາດໃດເນາະ. ກໍດຽວຈະຢູ່ແຖວໆນີ້ຖ້າ. ດຽວຈະພາຍບັນຍາກາດຕອນແລງໆເດີ້ ຕອນແລງໆຄ່ຳໆ ໃຫ້ທຸກຄົນໄດ້ເບິ່ງກັນອີກຮອບໜຶ່ງເນາະ. ດຽວພາດາດິນຈະຍ່າງເລາະຫຼິ້ນຖ່າຍຮູບຢູ່ບໍລິເວນແຖວນີ້ກ່ອນ. ຄົນກຳລັງມາກັນຫຼາຍເນາະ ຄົນກໍຈະຫຼາຍຕອນຊ່ວງແລງໆ ເນື່ອງຈາກວ່າຄົນໜ້າຈະມາເບິ່ງຕາເວັນຕົກດິນອີ່ຫຍັງປະມານນັ້ນນຳ. ທຸກຄົນ ຕອນນີ້ຄົນກໍມາຫຼາຍພໍສົມຄວນເນາະ ເກືອບວ່າຈະເຕັມຢູ່ເທິງນີ້ເລີຍ. ມັນກໍລົງໄປ ໄປສ່ຽວ ໄປສ່ຽວ. ສວຍງາມ ດຽວຈະໃຫ້ເບິ່ງ ຕອນນີ້ຕາເວັນຈະຕົກດິນແລ້ວ. ຕາເວັນຈະຕົກດິນແລ້ວ ແຕ່ວ່ານັ້ນມີເມກມາບັງ. ນີ້ກໍຈະເປັນຕອນກາງຄືນເນາະ ທຸກຄົນ ກໍມືດແລ້ວເນາະ. ກຸງເທບຕອນກາງຄືນກໍຈະເປັນແບບນີ້. ດຽວຈະພາທຸກຄົນຍ່າງເລາະເບິ່ງອ້ອມຮອບບໍລິເວນຈຸດນີ້ ແລ້ວກໍດຽວພາດາດິນກໍຈະເດີນທາງກັບແລ້ວນະທຸກຄົນ. ກໍໄດ້ເຫັນທັງພາບທັງຕອນກາງຄືນ ແລ້ວກໍຕອນກາງເວັນເນາະ. ພາດາດິນກໍມາຕັ້ງແຕ່ຕອນປະມານ 5 ໂມງນີ້ແຫຼະ ມາຮອດຈຸດນີ້ ກໍຖ່າຍບັນຍາກາດໃຫ້ທຸກຄົນໄດ້ເບິ່ງ ເຫັນຄວາມງາມ ຄວາມຍິ່ງໃຫຍ່ ແລ້ວກໍຄວາມສູງຂອງຕຶກນີ້. ບ່ອນທີ່ພວກເຮົາຢືນຢູ່ນີ້ນະ ຈະມີຄວາມສູງ 314 ແມັດ 314 ແມັດນະ ຈຸດທີ່ເຮົາຢືນຢູ່ນີ້. ດຽວໃຫ້ເບິ່ງບັນຍາກາດອ້ອມຮອບ ແລ້ວກໍດຽວປາດາດິນຈະຂໍຈົບວິດີໂອນີ້ໄວ້ພຽງເທົ່ານີ້ເດີ. ຂໍຂອບໃຈທຸກຄົນທີ່ເຂົ້າມາເບິ່ງເນາະ. ດຽວປາດາດິນຈະຍ່າງໄປບ່ອນມຸມທາງພຸ້ນ ເພງຈະແຮງ ບໍ່ສາມາດຈະເວົ້າໄດ້ນະ. ກໍທັງໝົດນີ້ກໍຈະເປັນບັນຍາກາດ ເປັນວິວ ເປັນການຂຶ້ນມາຂອງຕຶກ King Power ມະຫານະຄອນນະທຸກຄົນ ຢູ່ໃຈກາງກຸງເທບແຫ່ງນີ້. ດຽວພາຍ່າງເລາະເບິ່ງ ແລ້ວກໍຈະຈົບວິດີໂອນີ້ເນາະ. ໄວ້ໄປພົບກັນວິດີໂອຕໍ່ໄປ. ສຳລັບວິດີໂອນີ້ ປາດາດິນລາໄວ້ແຕ່ພຽງເທົ່ານີ້. ສະບາຍດີ.